ສະຫວັດດີຈ້າ ເນື່ອງຈາກວ່າສັນຢາກໄດ້ດອກບົວໄປປູກໄວ້ຢູ່ສະເນາະຈ້າ ສັນກໍເລີຍໃຫ້ສາມີມາຂຸດໃຫ້ຢູ່ໃນຄອງຫຼັງບ້ານ. ນີ້ ຂຸດໄປຂຸດມາເຮັດທໍ່ແຕກ ສາມີກໍເລີຍຟ້າວແລ່ນໄປປິດນ້ຳ ແລ້ວກໍໄປຫາອຸປະກອນມາສ້ອມທໍ່. ໃນລະຫວ່າງລໍສັນກໍໄປຂຸດ ແລ້ວສັນກໍເຮັດທໍ່ແຕກອີກ ກໍໝ່ອງດຽວກັນນັ້ນລະ ຫ່າງກັນຄືບໜຶ່ງ. ສາມີກໍເລີຍສ້ອມ ແລ້ວກໍນັ່ງເບິ່ງອຸປະກອນເນາະ ວ່າ ເອີ ມັນຄືເຂົ້າດີແທ້ ຄືຄົມດີແທ້ນະ ເພິ່ນກໍຖືກໃຈເພິ່ນນັ້ນລະ. ນັ້ນ ເບິ່ງອີກແລ້ວ ໂອ້ຍ ມາຄາວນັ້ນລອງຕັດ ໂອ້ຍ ກໍສ້ອມໄປເນາະຈ້າ ສ້ອມແລ້ວ ແລ້ວກໍເອົາໄປປູກບາດນີ້. ອັນນີ້ເປັນທາງໄປບ້ານສວນເນາະ ໄປສວນ. ນີ້ ສາມີບອກ ໄປເອົາອາຫານມາໃຫ້ປາແດ່ ສັນກໍເລີຍໄປເອົາ. ສາມີກໍນັ່ງແນມຢູ່ ບໍ່ປູກຈັກເທື່ອ ສັນເລີຍປູກເອງຊ້ຳນີ້ ເຫັນບໍ່?